ພະອົງໜຶ່ງໄປບວດຢູ່ກຸງເທບດົນ ພໍໄປບວດດົນໆ ຈັ່ງໄດ້ຄິດຢາກກິນຍອງໝານ້ອຍບ້ານເຮົານີ້ ເລີຍໄປຖາມພະກຸງເທບຊະເດ້ ພະຄຸນເຈົ້າ ພະຄຸນເຈົ້າ ວ່າຊັ້ນ ພະຄຸນເຈົ້າເຄີຍฉัນหมาน้อยไหม ພວກຢູ່ກຸງເທບກໍເລີຍວ່າ ມັນເປັນຍັງໄງ ມັນເປັນເຄືອ ພະນະ ແລ້ວເວລາຈະฉัນແລ້ວທຳຍັງໄງ ເຮົາກໍເອົາມາຍ່ອງໆ ພະນະ ອ້າວ ມັນເດີນໄດ້ດ້ວຍເລີ ພະກຸງເທບບໍ່ຈັກຍອງໝານ້ອຍ. ຄົນອີສານບ້ານເຮົານີ້ຢູ່ກໍງ່າຍ ກິນກໍງ່າຍ ກິນປັ້ນເຂົ້າຈີ່ປັ້ນດຽວແລ້ວກໍແລ້ວ ເພາະປັ້ນເຂົ້າຈີ່ນີ້ມັນເປັນອາຫານສຳເລັດຮູບ ຊິກິນເປັນອາຫານຄາວກໍໄດ້ ກິນເປັນອາຫານຫວານກໍໄດ້. ຄັນຊິກິນເປັນອາຫານຄາວ ຈີ່ສຸກແລ້ວກໍເອົາໄຂ່ມາທາເປັນອາຫານຄາວ. ຄັນຊິກິນເປັນອາຫານຫວານກໍດຶງໄມ້ມັນອອກ ຍັດນ້ຳອ້ອຍໃສ່ໂບກມັນ. ຝຣັ່ງເຮັດບໍ່ໄດ້ ຄາວກັບຫວານໃນປ໋ອງດຽວກັນ ມີແຕ່ໄທບ້ານເຮົາຕົວເຮັດໄດ້.